ປະກອນປະກອບແບັດສະບານເຮົາມາຮອດແລ້ວເນາະ ຊິປະກອບໃສ່ວ່າຊັ້ນ. ນີ້ ສາມເຊວ ມີຖົງນັອດ ຕົວເຊັກແບັດ. ໂອ້ ບໍ່ໄດ້ທັນລອງເບິ່ງວ່າໃສ່ໄດ້ຫຼືບໍ່ໄດ້ເນາະ. ດຽວຊິລໍປະກອບໃສ່ ອຸປະກອນມາຄົບຮຽບຮ້ອຍ. ຕົວບາລານ ແບັດ 21 ໂວນ ນີ້ ແບັດເຕີຣີລິທຽມ 15 ກ້ອນວ່າຊັ້ນ ນີ້ ຂະໜານກັນໄວ້ຢູ່ເພິ່ນວ່າຊັ້ນ. ດຽວຊິເອົາມາປະກອບ ຂະໜານໃຫ້ແບັດມັນສ່ຳກັນເບິດກ່ອນ ທຸກກ້ອນ ຈັ່ງປະກອບເນາະ. ອັນນີ້ບລັອກໃສ່ວ່າຊັ້ນ ມີສະຕິກເກີມາໃຫ້ອີກ ຢ້ຽມ. ຖ້າເບິ່ງຕອນມັນແລ້ວພີ່ນ້ອງ. ຫຼັງຈາກປະກອບເປັນທີ່ຮຽບຮ້ອຍວ່າຊັ້ນ ເບິ່ງ ໃສ່ຕົວເຊັກແບັດນຳພ້ອມວ່າຊັ້ນ. ນີ້ 18 ໂວນ ແຕ່ສະຕິກເກີເຂົາຂຽນມາເກີນວ່າຊັ້ນ ແຕ່ໄຟຈິງມັນ 18 ໂວນວ່າຊັ້ນ. ໃສ່ກັບສະຫວ່ານຕົວນີ້ ນີ້ ດຽວລອງໃສ່ໃຫ້ເບິ່ງວ່າຊັ້ນ. ນີ້ ຮຽບຮ້ອຍ. ແຮງສະໃຈ ໄຟແຕກມາບໆ. ນີ້ ເສັດເປັນທີ່ຮຽບຮ້ອຍ ປະກອບໃສ່ເອງວ່າຊັ້ນ ແບັດເຕີຣີ 15 ກ້ອນຂ້າງໃນ. ແຮງຄັກຂະໜາດ ແจ๋ວ.